ວ່າອັງກິດເກີດຫຍັງຂຶ້ນ? ອັງກິດກໍຢາກເປັນໃຫຍ່, ອັງກິດກໍຢາກຄຸມຫົວການາດາໄວ້. ເອີ ມັນຈະຫຼິ້ນແບບໃດ? ໃຫ້ເຈົ້າເບິ່ງເອົາ. ດັ່ງນັ້ນພີ່ນ້ອງ, ໂລກນີ້ນະ ກຳລັງຈະປະເຊີນແລ້ວ, ຄວາມຈິງກຳລັງຈະເຫັນແລ້ວ. ຈີນກັບຣັດເຊຍຈັບມືກັນ ຈະລົ້ມໂລກ, ລົ້ມອາເມລິກາ. ອາເມລິກາເຂົາກໍບໍ່ໄດ້ໂງ່. ອາເມລິກາເຂົາບໍ່ໄດ້ໂງ່. ຄົນການາດາເຂົາຮູ້. ເຮົາບໍ່ໄດ້ຕີປະຊາຊົນເດ້. ປະຊາຊົນອາເມລິກາ, ປະຊາຊົນການາດາ ເຂົາບໍ່ໄດ້ເປັນຫຍັງ. ແຕ່ເຈົ້າເປັນການເມືອງ, ເຈົ້າຊິຫຼິ້ນເພື່ອການເມືອງ, ເຈົ້າຢາກໄດ້ຄະແນນຈາກພວກຝຣັ່ງເສດນີ້ ຕ້ອງອອກເຮັດແບບນີ້, ປາໄສແບບນີ້ໄດ້ຄະແນນ. ແຕ່ວ່າການປາໄສຂອງເຈົ້າອອກໄປນັ້ນ ມັນເຕະໝໍ້ເຂົ້າໂຕເອງ, ມັນເຕະໝໍ້ແກງໂຕເອງ, ມັນເຕະໄຖເງິນໂຕເອງ. ມັກຄັກນີ້ໄດ້ການເມືອງການເວົ້າ, ເວົ້າໂຈມຕີອາເມລິກາໜ້ອຍໜຶ່ງ, ຢູໂຣບຕົບມືໃຫ້. ແລະຄົນທີ່ຕໍ່ຕ້ານໂດນັລ ທຣຳຕົບມືໃຫ້. ແຕ່ໃນທີ່ສຸດ ເຈົ້າຄ້າຂາຍກັບໃຜລະ? ອາເມລິກາເຂົາເວົ້າຂູ່ຊື່ໆ ເຂົາບໍ່ໄດ້ເຮັດ. ເຂົາເວົ້າໃຫ້ເຈົ້າມີຕື່ນຊື່ໆເດ້. ລຸງ ໄອ້ນະໂຍບາຍຕ່າງປະເທດ ແລະ ການຄ້າມັນໄມ່ຢູ່ທີ່ຕາຍຕົວຫຼອກ. ໂອ້ຍ ແຄນາດາເຂົາກໍຕ້ອງເລ່ນເກມຕາມສະຖານະການ, ເຂົາທຳກັນແບບນີ້ມາເປັນຮ້ອຍໆປີແລ້ວ. ເຂົ້າໃຈ, ແຕ່ເຂົ້າໃຈນະ, ແຕ່ມັນຜົນກະທົບນະ. ລຸງໄມ່ໄດ້ໄປພ້ອມວ່າການກະທຳແບບນີ້ມັນຖືກນະ. ຈະກະທຳແບບນີ້ ກາແຟລຸງກໍຫາຍໄປ. ກາແຟລຸງກໍຫາຍໄປ, ອາຫານການກິນໃນຈານຂອງລຸງຫາຍໄປທຸກວັນ, ນ້ອຍລົງທຸກວັນ, ຈະເອົາໄໝ? ຖາມວ່າຂ້ອຍຈະເປັນໝູບໍ? ຂ້ອຍຈະຍອມໄໝ? ຮະ? ຖາມວ່າການາດາຈັດການໄປ ປິດກູເກີນ ບໍ່ໃຫ້ມີລາຍໄດ້ເມືອງໄທ, ບໍ່ໃຫ້ມີລາຍໄດ້ເມືອງໄທ. ເອົ້າ ຕາຕາຣາ ບໍ່ໃຫ້ຄົນໄທມີລາຍໄດ້ ປິດ. ຜູ້ໃດຕໍ່ຕ້ານອາເມລິກາ ປິດເບິດ. ຕິກຕັອກ ກູເກີນ ປິດ ບໍ່ໃຫ້ມັນສ້າງລາຍໄດ້, ບໍ່ມີການໂຄສະນາ ບໍ່ໃຫ້ເຂົ້າ ຄັນວ່າເມືອງໄທແລ້ວ. ເອົາໄໝລະ? ຈະເອົາໄໝເນຍ? ເອົາແບບນັ້ນໄໝ? ໄມ່ມີກູເກີນ ໄມ່ມີໂຄສະນາເຂົ້າເລີຍ. ຄົນໄທໄດ້ການໂຄສະນາສິນຄ້າອາເມລິການັ້ນແຫຼະ ຈັ່ງຄ່ອຍມີເດືອນລະແສນ 200,000 ບາດນັ້ນນະ. ແນ່ນອນ. ເອົາລະ ເວົ້າໃຫ້ຟັງສ່ຳນີ້, ໃຜຈະຄຶດກໍຄຶດ, ໃຜຊິບໍ່ຄຶດກໍແລ້ວກັນ. ຂ້າພະເຈົ້າບໍ່ແມ່ນມາເວົ້າຊື່ໆ, ຂ້າພະເຈົ້າຄົ້ນຄວ້າ, ຂ້າພະເຈົ້າເຫັນຄວາມຈິງ. ໃນອາເມລິກາຢູ່ເບື້ອງຫຼັງເລື່ອງທັງທີ່ແມ່ນເດໂມແຄຣັດສັກໃຫຍ່ ສັກເຊືອກຢູ່ວັດ. ບາດນີ້ພວກທີ່ເປັນນັ້ນນະແມ່ນຫຍັງ? Black Panther Black Matter ນັ້ນນະ. ດຽວຈະເຂົ້າໄປເບິ່ງເດີ, ດຽວຈະເຂົ້າໄປເບິ່ງ ເພາະວ່າພວກສຸນດາລາປັດຈຸບັນນີ້ມັນກໍໄດ້ປະໂຫຍດເດ້. ເຂົາໄດ້ປະໂຫຍດນຳລາວແດງເດ້, ເຂົາຈຶ່ງເຂົ້າຂ້າງອອກຂາ. ດຽວນີ້ເຂົາກຳລັງລຸ້ງເຮືອງເດ້. ພວກຢູ່ວຽງຈັນນີ້ມີສຸນດາລາ ມີອິນທະວົງລຸ້ງເຮືອງເດີ. ເຂົາຊິມາຕ້ານເຮົາກໍເປັນເລື່ອງປົກກະຕິ, ແຕ່ຖ້າເຮົາຮູ້ ເຮົາກໍເປີດເບື້ອງຫຼັງເຂົາຄືກັນ. ເຮົາເປີດເບື້ອງຫຼັງເຂົາໄດ້ຄືກັນ. ບໍ່ແມ່ນເຮົາບໍ່ຮູ້, ເຮົາຮູ້ເບິດ. ເຮົາຮູ້ເບິດ. ຢູ່ບ້ານຂ້າພະເຈົ້ານີ້ກໍມີ ແລ່ນເມືອຊົມເຊີຍເມືອງລາວພຸ້ນ, ແລ່ນເມືອເອົາເມຍນ້ອຍຢູ່ພຸ້ນ, ຮູ້ເບິດແຫຼະ. ແຕ່ຂ້າພະເຈົ້າບໍ່ມີສັດທາໃດ. ບໍ່ມີສັດທາ. ຂ້າພະເຈົ້າທ້ວງຊື່ໆ ແລ້ວກໍແລ່ນແລ້ວ, ຢ້ານຂ້າພະເຈົ້າແລ່ນແລ້ວ. ດຽວນີ້ກັບຄືນເມືອອີກແລ້ວ, ກັບຄືນເມືອເອົາເມຍຢູ່ແລ້ວ. ຢ້ານເປີດເຜີຍຄວາມຈິງ. ຄວາມຊົ່ວຂອງ ຄວາມເລວຂອງຄົນນີ້ນະ ຊິປິດບັງໄວ້ກໍບໍ່ຢູ່ດອກເນາະ, ມັນບໍ່ຢູ່. ຄວາມຊົ່ວຂອງເຈົ້າທີ່ສ້າງໄວ້ນະ ເຂົາເຫັນເບິດ ແຕ່ເຂົາບໍ່ເວົ້າ. ຄັນແຕ່ເຮົາເຮັດໜ້ອຍດຽວນີ້ຜິດໂລດ, ແຕ່ມັນເຮັດນີ້ບໍ່ມີຜິດໃດ໋ພີ່ນ້ອງ. ດັ່ງນັ້ນພີ່ນ້ອງເບິ່ງເອົາ, ການກ່າວຫາໃສ່ຮ້າຍຄົນນີ້ມັນໃສ່ໄດ້, ແຕ່ວ່າຖ້າເຂົາຕອບຄືນເດລະ? ພໍ່ມັນເປັນທະຫານເກົ່ານັ້ນ ມັນກໍເປັນໄປແລ້ວ, ແຕ່ວ່າລຸ້ນລູກມັນນີ້ມັນໄດ້ຫາກິນແນວນີ້. ຄັນມັນຊິອອກມາຕ້ານເຮົາ, ເຮົາກໍຊິເປີດໂຄດຕະກຸນມັນຄືກັນ. ເຮົາຮູ້ເບິດເບື້ອງຫຼັງແຕ່ລະຄົນນັ້ນເດີ. ມີບັກອັນໜຶ່ງນະເດີ, ບໍ່ຕ້ອງໃຫ້ລຸງເວົ້າດອກ. ໃຜຊິຢືນຢູ່ບ່ອນໃດກໍຢືນ, ແຕ່ຢ່າໄປຕໍ່ຕ້ານຄົນອື່ນ, ຢ່າໄປສ້າງເລື່ອງ. ເຈົ້າຢູ່ເມືອງລາວ ເຈົ້າຫາກິນໄດ້, ຂ້ອຍກໍບໍ່ໄດ້ວ່າເຈົ້າເລື່ອງສ່ວນຕົວ. ເຈົ້າເກາະຫ້ອຍກິນນຳລັດທິອັນນີ້ໄດ້, ເຈົ້າກໍກິນໄປ, ແຕ່ເຈົ້າຈະອອກມາເຜີຍແຜ່ອຳນາດ, ລະວັງໄດ໋. ລະວັງໄດ໋, ເຈົ້າມາເຜີຍແຜ່ນັ້ນນະ. ມັນຫາກໍໄດ້ເປັນ, ຕັ້ງແຕ່ກ່ອນບໍ່ໄດ້ເປັນຫັ້ນ, ຕອນບໍ່ໄດ້ເປັນຫັ້ນ ພາກັນງອບຢູ່. ໄປຊື້ສວນໝາກກະເພຢູ່ປາກຊ່ອງ, ໄປປັບເໝົາ ລົ້ມຈົມກັນກະມິດ. ດຽວນີ້ເຂົາແຕ່ງຕັ້ງຂຶ້ນມາເປັນລັດຖະມົນຕີ ກະມື່ນໜ້າຂຶ້ນມາອີກ, ກະດີຂຶ້ນມາອີກ. ຂ້າພະເຈົ້າຮູ້ເບິດ, ໄສ້ໃນພວກນີ້ນະຮູ້ເບິດ. ຕະກຸນຄຸນຊາດຜູ້ໃດ ຂ້າພະເຈົ້າກໍຮູ້ຈັກເບິດ. ເປັນຫຍັງ? ເພາະຂ້າພະເຈົ້າຄົ້ນຄວ້າ. ສູຢ່າມາຕົວະ, ສູຢ່າມາປິດບັງ, ສູຊິເອົາຫຍ້າມາປົກຂີ້ໝາໄວ້, ກູກໍເຫັນເບິດຫັ້ນແຫຼະ. ເຫັນເບິດ. ຢ່າໄດ໋. ຖ້າບໍ່ດີຂຶ້ນມານະ ຂ້າພະເຈົ້າເປີດໂປງໄດ໋. ດັ່ງນັ້ນພີ່ນ້ອງ ເອົາເລື່ອງຕໍ່ໄປ. ເລື່ອງອາເມລິກາເຮົາກໍຮູ້ແລ້ວວ່າແມ່ນຫຍັງຢູ່ເບື້ອງຫຼັງ. ຂ້າພະເຈົ້າເຊື່ອແນ່ວ່າໂດນັລ ທຣຳຈະມີຄວາມສາມາດເອົາຢູ່. ຖ້າທ້າວໂດນັລ ທຣຳຕາຍໄປ, ສຸຂະພາບລາວບໍ່ດີ, ມັນກໍຈະມີເຈດີ ແວນ, ມັນກໍຈະມີອັນນ່າ ໂຣບິໂອ ມາໂກ ຂຶ້ນມາສູ້. ດຽວນີ້ເຂົາອາດຈະຍາກນຳໂດນັລ ທຣຳ, ລາວຢາກໂປ່ງໂພດ, ລາວຢາກເປີດໂພດ. ຄັນແມ່ນລາວລຶກລັບໜ້ອຍໜຶ່ງຫັ້ນ ມັນຊິສະບາຍ. ລາວເປີດໂປ່ງໂພດ, ລາວໂປ່ງໃສໂພດ. ຄັນຊິເວົ້າລະເປີດແປນໂພດນະ. ໂດນັລ ທຣຳນີ້ເວົ້າລະເຮັດໂລດນະ. ໂຕນີ້ແຫຼະຂ້າພະເຈົ້າກັງວົນນຳລາວເນາະ. ແມ່ນ ອາເມລິກາເຂົາໃຫ້ສິດປະຊາຊົນ, ແຕ່ຖ້າສິດເຖິງກຳອາວຸດ ຕັ້ງກອງທັບ, ຕັ້ງລັດຖະບານເຖື່ອນຂຶ້ນມາສູ້ລັດຖະບານກາງນັ້ນ, ມື້ນັ້ນຈົບ, ຈົບ. ເຂົາຢາກໃຫ້ມັນໄປຮອດຫັ້ນແຫຼະ. ເຂົາຢາກຖ້າລັດມິນນີໂຊຕານີ້ປຸກລະດົມຄົນຂຶ້ນມາຕໍ່ສູ້ກຳອາວຸດໃຫ້ມັນຫຼາຍໆກວ່ານີ້. ເຂົາຈຶ່ງຈະແຕ່ງ, ເຂົາຈະກ່າວຫາ, ເຂົາຈະລົງໂທດວ່າແນວໃດ? ວ່າທໍລະຍົດຫັ້ນນະ. ເຂົາຊິກ່າວຫາໂຕນັ້ນແຫຼະ. ເຂົາຈະບອກວ່າ riot ຫຼືແມ່ນຫຍັງຫັ້ນນະ, ກະບົດຫັ້ນນະ. ເຂົາຈະໃຫ້ມັນຕົກເຂົ້າຂ້ອງຊ່ອງກະບົດນີ້. ມັນພະຍາຍາມຢາກໃຫ້ຄົນຕາຍຫຼາຍໆ ແລ້ວຢາກໃຫ້ການປະທ້ວງ, ຢາກໃຫ້ການລຸກຮືຂຶ້ນທົ່ວປະເທດ, ແຕ່ມັນເປັນໄປບໍ່ໄດ້. ມັນເປັນໄປບໍ່ໄດ້. ມັນມີກົດໝາຍລະດັບປະເທດ, ມັນມີກົດໝາຍລະດັບຕ່າງໆ. ດັ່ງນັ້ນ ໃນຕອນນີ້ພີ່ນ້ອງ, ອີຣານໃກ້ຈະຈົບແລ້ວ, ໃກ້ຈະຈົບ. ຣັດເຊຍ, ຈີນ ໜູນອີຣານໄວ້, ແຕ່ວ່າບໍ່ໄດ້ປະໂຫຍດ. ອ້າວ ກໍບໍ່ໄດ້ໝາຍຄວາມວ່ານາມສະກຸນບໍ່ດີ, ອັນພວກເຈົ້ານີ້ກໍໄດ້ ສົມລິດ. ນາມສະກຸນນັ້ນນະ ບາງຄົນເຂົາກໍຮູ້ຈັກ, ເຂົາເຂົ້າໃຈ. ຂ້າພະເຈົ້າກໍມີເພື່ອນເປັນສູນດາລາຄືກັນ, ແຕ່ບໍ່ໄດ້ໝາຍຄວາມວ່າເບິດທຸກຄົນພ້ອມເດ້. ມັນມີບາງຄົນຊື່ໆ, ກໍຄືກັບຂ້າພະເຈົ້າເວົ້າມື້ກ່ອນ ສະນານິກອນນັ້ນແຫຼະ. ສະນານິກອນກໍບໍ່ໄດ້ຕີວ່າສະນານິກອນເຮັດບໍ່ດີໝົດ, ມັນເປັນພຽງນາມສະກຸນບາງຄົນຊື່ໆ. ເຂົາໄດ້ກິນ, ພວກໄດ້ກິນມັນກໍອອກມາພ້ອມ. ມັນເປັນໂຈນ, ບໍ່ໄດ້ໝາຍຄວາມວ່າ ໂອ້ ຄົນຊົ່ວເບິດນາມສະກຸນ, ບໍ່ແມ່ນເນາະ, ຢ່າໄປເຂົ້າໃຈຈັ່ງຊັ້ນພີ່ນ້ອງ. ແຕ່ວ່າມັນດັງຫັ້ນນະ, ມັນໄດ້ເປັນລັດຖະມົນຕີນະ. ຖ້າມັນໄປຕາມປອກກອກຕາມປະຕູ ເປັນລັດຖະມົນຕີ ເຮົາກໍບໍ່ວ່າຫຍັງ. ກໍເບິ່ງພຶດຕິກຳເຂົາກ່ອນເນາະ. ແຕ່ວ່າພວກທີ່ໄປຍົກຍໍປໍປັ້ນ, ພວກທີ່ໄປຕໍ່ຕ້ານເຮົານີ້ນະ, ເຫັນວ່າຫຼານຕົວເອງໄດ້ເປັນລັດຖະມົນຕີແລ້ວຊິມາຕໍ່ຕ້ານເຮົານີ້, ຂ້າພະເຈົ້າຊິເປີດໂປງມັນເບິດ. ຄັນມາຕໍ່ຕ້ານຂ້າພະເຈົ້ານະ ຂ້າພະເຈົ້າຊິເປີດຕັ້ງແຕ່ A ຫາ Z ພີ່ນ້ອງ ວ່າສຸນດາລາໂຕໃດທີ່ໄປເປັນສັດຕູ. ມັນມີການກ່ຽວຂ້ອງຫຍັງກັບອິນທະວົງ ຂ້າພະເຈົ້າຊິເປີດເບິດ. ສຸນດາລາ ອິນທະວົງ ມັນມາ ພວກນີ້ມັນມານຳກັນ ກຸ່ມນີ້ນະ ແຕ່ວ່າມີສອງຄອບຄົວເທົ່ານັ້ນຊື່ໆໃດ໋. ແຕ່ຄອບຄົວອື່ນ ສຸນດາລາອື່ນ ເຂົາກໍໜີໄປອົບພະຍົບຄືເຮົານີ້ນະ. ອິນທະວົງອື່ນໆ ເຂົາກໍໜີໄປອົບພະຍົບຄືເຮົານີ້ນະ. ເຂົ້າໃຈບໍ່? ດັ່ງນັ້ນ ຜູ້ທີ່ຢູ່ ຖ້າຢູ່ແບບສະຫງົບ ຢູ່ແບບດີ ຢູ່ແບບທຳມາຫາກິນ ເປັນລັດຖະມົນຕີກໍເປັນລັດຖະມົນຕີດີ ຂ້າພະເຈົ້າກໍບໍ່ໄດ້ວ່າຫຍັງໃດ໋. ເປັນໄປຕາມຂັ້ນຕາມຕອນ ບໍ່ໄດ້ວ່າຫຍັງ. ມື້ໜຶ່ງບ້ານເມືອງປ່ຽນແປງກໍຍັງຈັບມືກັນໄດ້. ແຕ່ວ່າເປັນລັດຖະມົນຕີແລ້ວ ຊິມາໃຊ້ອຳນາດກວມເບິດຕ່າງປະເທດນີ້ ຊິມາປາບປາມພວກລາວນອກ ຊິມາທຳລາຍພວກຂ້າພະເຈົ້ານີ້ນະ. ຂໍໂທດເດີ ຂໍໂທດເດີ. ນັ້ນລະ ດັ່ງນັ້ນພີ່ນ້ອງ ຕອນນີ້ອີຣານ ຖ້າບັນຫາອີຣານຈົບລົງໄປນີ້ນະ ມັນຊິສະເທືອນເບິດໂລກ. ດຽວນີ້ຝຣັ່ງຢ້ານອາເມລິກາເຮັດສຳເລັດໃນອີຣານ. ຂ້າພະເຈົ້າໄປເບິ່ງການວິໄຈ ເບິ່ງການວິໄຈຂອງຝຣັ່ງ ພວກຄອມເມນເຕເຕີຝຣັ່ງຫວັ່ນໄຫວແລ້ວດຽວນີ້ນະ ຫວັ່ນໄຫວ ອາເມລິກາຈະຫຼິ້ນແລ້ວ ລຸກຂຶ້ນມາຄັດຄ້ານອາເມລິກາ. ແຕ່ໃນທີ່ສຸດມັນຈະເຫຼືອແຕ່ຝຣັ່ງບາດນີ້ ມັນຈະເຫຼືອແຕ່ຝຣັ່ງບາງພວກ. ເຂົາຫວັ່ນໄຫວແນວໃດ? ຖ້າວ່າອາເມລິກາສຳເລັດປາບປາມພວກຫົວຮຸນແຮງໃນອີຣານໄດ້ ຜົນປະໂຫຍດຝຣັ່ງເສຍຢູ່ໃນອີຣານ. ຝຣັ່ງຈະມອງໜ້າອາເມລິກາບໍ່ໄດ້ ຈະເບິ່ງໜ້າບໍ່ໄດ້. ນັກຂ່າວ ນັກສືບສວນ ອັນເຂົາເວົ້າວ່າແມ່ນຫຍັງ? ນັກສືບສອດແນມຂອງຝຣັ່ງເສດສົ່ງເຂົ້າມາປັ່ນປ່ວນອາເມລິກາ ເປັນອາຈານບໍ? ເປັນຄູສອນບໍ? ເປັນຫ້ອງຄົ້ນຄວ້າບໍ? ອາເມລິກາເຂົາຮູ້ເບິດ. ເຂົາເບິ່ງພຶດຕິກຳຄົນເຫຼົ່ານີ້ເຂົ້າມາ. ຫາກິນບໍ່ໄດ້ໃນເມືອງຝຣັ່ງ ມາຫາກິນຢູ່ອາເມລິກາໄດ້. ແຕ່ບັດຮອດຍາມຊິທຳລາຍອາເມລິກາ ເຂົາກໍເບິ່ງເບິດ. ຄົນຝຣັ່ງລະວັງຕົວໄວ້ດີໆ. ອາເມລິກາເຂົາຈັບຕາຢູ່ແລ້ວ ເຂົາຈັບຕາເບິດ. ເຈົ້າສົ່ງເຟສບຸກ ສົ່ງອີເມວ ເຈົ້າເຄື່ອນໄຫວຫຍັງ ເຂົາເຫັນເບິດ. ອີລອນ ມັສ ກັບບັກອັນນັ້ນ ຊັກເກີເບີກ ເຫັນເບິດ. ອ່ານຮອດອີເມວເຈົ້າພຸ້ນແຫຼວ. ອ່ານຮອດອີເມວເຈົ້າພຸ້ນເດີ. ກໍເຂົ້າໃຈເອົາຫັ້ນແຫຼະ ຕາຕາລາ. ຖ້າລຸງເປີດໂປງແລ້ວ ອາເມລິກາເຂົາຮູ້ວ່າແມ່ນອັນນີ້ເດີ. ເຈົ້າເອົາ ເຈົ້າເຮັດບໍ່ດີ ເຈົ້າຢາກເຮັດບໍ່ດີ ເຈົ້າກໍເຮັດ. ຄົນເຮົານີ້ເລືອກໄດ້ສອງຢ່າງ ກະທຳຊົ່ວ ທຳຕົງກັນຂ້າມ ເອົາແຕ່ພວກຕົວເອງ ສ້າງຄວາມຍ່ອຍຍັບປັ່ນປ່ວນ ມັນຄືເລື່ອງຂອງເຈົ້າ. ຖ້າເຈົ້າຢູ່ດີໆ ເຈົ້າບໍ່ມີເລື່ອງດອກ ເຊື່ອນີ້ ທຳມາຫາກິນ ໄປຕາມຫຼັກການ ໄປຕາມກົດໝາຍ ເຂົ້າຕາມຕອກ ອອກຕາມປະຕູ ເຈົ້າບໍ່ມີບັນຫາດອກ. ອາເມລິກາເຂົາເປີດປະຕູຮັບເຈົ້າຢູ່ແລ້ວ. ແຕ່ມີຜົນກະທົບທາງອົບພະຍົບນີ້ ກໍມັນມາຈາກຄົນບໍ່ດີ. ປາໂຕດຽວເນົ່າຄັບຂອງ. ບັກຊັກເກີເບີກ ທີ່ຈິງແລ້ວມັນກໍບໍ່ແມ່ນຊື່ແນວນັ້ນແຫຼະ ລຸງຮ້ອງມາແນວນັ້ນ. ບັກເຈົ້າຂອງເຟສບຸກນະ ຂາຍໃຫ້ອີລອນ ມັສແລ້ວ. ອີລອນ ມັສຄຸມເບິດເລື່ອງນີ້ນະ ອີຕາທຳຄຸມເບິດລາຍຊື່ພວກນີ້ນະ. ໃນຕອນນີ້ພີ່ນ້ອງ ຖ້າອີຣານຈົບລົງໄປນີ້ ເຮົາຈະໄດ້ເຫັນ ແລະ ຣັດເຊຍກໍຈະລົ້ມໄປຕາມ. ມື້ນີ້ ຢູເຄຣນໄດ້ປະກາດແລ້ວຈະໃຫ້ການຊ່ວຍເຫຼືອນາໂຕ ເພາະຢູເຄຣນມີເທັກນິກໃນການປາບພວກຣັດເຊຍ. ທະຫານຣັດເຊຍຕ້ອງຕາຍມື້ໜຶ່ງເປັນຫຼາຍພັນ, ເດືອນໜຶ່ງ 35,000 ຄົນ ຫາ 5,000 ຄົນ ຫາ 50,000 ຄົນ ເຂົາຊິໃຫ້ເຖິງ. ດຽວນີ້ໄດ້ 35,000 ຄົນຕໍ່ເດືອນແລ້ວ. ຣັດເຊຍຕ້ອງສັງເວີຍ. ຣັດເຊຍເກນທະຫານໄດ້ມື້ໜຶ່ງ ເດືອນໜຶ່ງ 35,000 ຄົນ. ແຕ່ມາຕາຍໃນສະໜາມລົບ 35,000 ຄົນ ຍັງສະເໝີ.